ଜୟ ବଜରଙ୍ଗବଲି, ସମସ୍ତଙ୍କୁ ସୁପ୍ରଭାତ। ସାଙ୍ଗମାନେ, ଆଜି ହଉଛେ ମହାବିଷୁବ ପଣା ସଂକ୍ରାନ୍ତି। ଆଉ ଏ ପଣା ସଂକ୍ରାନ୍ତି ଉପଲକ୍ଷେ ସକାଲୁ ଫ୍ରେଶ୍ ପତର ହେଇକିରି ଏବେ ଆମେ ରେଡ଼ି ହେଇଗଲୁନୁ। ଆମେ ଯିବାର ଅଛେ ଆମର୍ ମନ୍ଦିରକେ। ଆଉ ଆମର୍ କଣ୍ଟାମାଲ ବନ୍ଦପାଲିରେ ରାମ ମନ୍ଦିର, ହନୁମାନ ମନ୍ଦିର ଆଉ ଶିବ ମନ୍ଦିର ବି ଅଛେ। ତ ହନୁମାନ ଜୟନ୍ତୀ ହେବାର ଦ୍ୱାରା ଏଇ ପଣା ସଂକ୍ରାନ୍ତି ଦିନ ବହୁତ ସାରା ଲୋକ୍ ହେସନ୍ ମନ୍ଦିରେ। ଆଉ ଆଜି ବହୁତ ଭିଡ଼ ହେଲେନ ଲେଖାନ୍ ଲାଗୁଛେ, କାଏଁ ବେଲେ ଆମର୍ ଗାଁ ରାସ୍ତା ଦେଇକି ବହୁତ ସାରା ଲୋକ୍ ଗଲେନ। ତ ଆମେ ଏବେକା 8 ବାଜିଗଲାନ। ଏକ୍ଚୁଆଲି ଆମେ ଟିକେ ଲେଟ୍ରେ ତୟାର ହେନୁ, କାଏଁ ବେଲେ ପଣା ଲେଟ୍ରେ ମିଲସି। ଆଉ ମନ୍ଦିର ଯିମୁ ଯଦି ଆଜି ପଣା ନାଇଁ ପିଇନୁ ବେଲେ ମଜା ନାଇଁ ଆସେ। ତ ସେଥିର୍ଲାଗି ଲେଟ୍ରେ ଆମେ ତୟାର ହେଲୁନ। ଆଉ ଏବେକା ଆମର୍ ସାଙ୍ଗ ସାଙ୍ଗରେ ମୁଇଁ ବାହାରି ପଡୁଛେଁ, ତାର୍ ସାଙ୍ଗେ ଆମର୍ ରାନୀ ବି ଆଜି ଯିବାର୍ ଲାଗି ଇଚ୍ଛୁକ ଅଛେ, ତ ରାନୀକେ ବି ସାଙ୍ଗେ ଧରିକିରି ଯିମୁ। ତ ଚାଲୁନ୍, ପଣା ପିଇମା, ମଜା କର୍ମା ମନ୍ଦିରେ, ଆଉ ବହୁତ ସାରା ଲୋକମାନଙ୍କୁ ବି ଦେଖମା। ତ ଚାଲୁନ୍ ଯିମା ମନ୍ଦିର। ଫାଇନାଲି ପଣା ପିଇକିରି, ମନ୍ଦିର ଦର୍ଶନ ପତର କରିକିରି ଏବେ ଘରକେ ପଲଉଛୁଁ। ରାନୀ ତ ବହୁତ ମଜା କଲା ନା ବୋ ରାନୀ? ମଜା କଲୁ କି ନି? ହେଁ? ଆର୍ ପାମ୍ପଡ଼ ଦୁଇଟା ଧରିଛେ, ଏଇଟା ଘରକେ ଗଲେ ଖାଏମୁ। ନେ, ପାମ୍ପଡ଼ ଖାଇବୁ?